ܐܡܝܢ. ܚܣܝܘܬܐ ܕܐܒܘܢ ܡܥܠܝܐ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܐܣܟܢܕܢܒܝܐ ܘܓܪܡܢ، ܒܪܟ ܡܪܝ، ܐܚܘܢܘ̈ܬܝ ܡܫܡܫܢ̈ܐ ܘܟܢܫܐ ܒܪܝܟܐ ܗܕܝܪܐ ܠܐܟܐ، ܫܒܘܚܐ ܝܘܚ ܠܫܡܐ ܕܡܪܝܐ ܐܠܗܐ، ܕܐܕܝܘܡ ܝܘܡܐ ܟܦܝܫ ܠܢ ܒܗܘ ܒܝܬܐ ܩܕ ܚܩܪܚ ܠܫܡܗ، ܘܒܗܕܝܪܘܬܐ ܕܚܣܝܘܬܐ ܡܪܝ ܥܒܕܝܫܘܥ ܠܐܟܐ، ܩܒܘܠܐ ܝܘܚ ܟܠܢ ܒܘܪ̈ܟܬܐ ܘܨܠܘ̈ܬܐ ܕܚܣܝܘܬܐ ܕܦܝܫܐ ܝܢܐ ܡܘܩܪܒܐ ܩܡ ܡܠܦܚ ܩܒܘܠ ܟܠܢ. ܒܪܟ ܡܪܝ، ܒܫܝܢܐ ܕܐܬܝܐ ܡܪܝ. ܡܘܚܒ̈ܝ، ܩܡ ܫܡܥܚ ܠܡܟܪܙܬܐ ܕܚܣܝܘܬܐ، ܐܝܬܠܝ ܚܕܟܡܐ ܡܢܕܝܢ̈ܐ ܡܕܥܢܘܟܘܢ. ܐܕܝܘܡ ܩܡ ܬܪܘܢܘܣ ܕܡܪܝܐ ܐܠܗܐ ܦܝܫܠܗ ܡܘܕܟܪܐ ܫܡܐ ܕܡܢܚܬܐ ܝܘܢܝܐ ܝܠܕܐ ܥܒܕܝܫܘܥ. ܐܕܝܘܡ ܒܗܘܝܐ ܝܠܗ ܕܟܪܐ ܕ40 ܠܫܘܢܝܐ ܠܡܢܝܚܬܐ ܕܝܗ. ܐܠܗܐ ܡܢܚ ܠܗ. ܘܚܬܢ ܝܘܢܝܐ ܝܠܗ ܝܡܐ ܕܚܬܢ ܟܢܘ ܘܐܚܘܢܢ ܝܘܚܢܐ ܘܢܘܢܐ ܘܐܣܝܕ ܘܒܝܪܓܝܢܝܐ ܘܢܡܪܘܕ ܘܓܝܘܪܓܝܣ. ܟܠܘܟܘܢ ܝܕܥܝܬܘܢ ܩܕ ܚܬܢ ܝܘܢܝܐ ܡܘܢܝܚܬܐ ܝܠܗ ܓܘ ܕܐܝܐ ܡܪܥܝܬܐ ܕܝܢ، ܓܘ ܕܐܗܐ ܡܕܝܢܬܐ، ܩܡ ܚܕܟܡܐ ܫܒܘܥ̈ܐ ܠܐܟܐ. ܐܠܗܐ ܬܚܪܗ ܓܘ ܡܠܟܘܬܐ ܫܡܝܢܝܬܐ. ܘܒܢܝ̈ ܒܝܬܘܬܐ ܡܩܪܘܒܐ ܝܢܐ ܫܡܢ̈ܐ ܐܚܪ̈ܢܐ ܦܝܫܬܐ ܡܩܪܝܐ ܩܡ ܬܪܘܢܘܣ ܕܡܪܝܐ، ܘܡܩܪܘܒܐ ܝܢܐ ܚܕ ܦܬܘܪܐ ܥܠ ܪܘܚܐ ܕܡܢܚܐ ܝܡܝܗܝ، ܐܠܗܐ ܡܢܚ ܠܗ. ܘܫܡܢ̈ܐ ܐܚܪ̈ܢܐ ܦܝܫܬܐ ܡܘܕܟܪܐ ܥܠ ܬܪܘܢܘܣ، ܐܠܗܐ ܡܢܚ ܠܗܘܢ. ܡܘܚܒ̈ܝ، ܒܥܝܢ ܡܕܥܢܘܟܘܢ ܩܕ ܝܘܡܐ ܕܚܡܫܒܫܒܐ ܕܒܐܬܝܐ ܝܠܗ، ܒܚܝܠܐ ܕܐܠܗܐ ܐܢ ܐܠܗܐ ܝܗܒܠܢ ܚܝܠܐ ܘܚܝ̈ܐ، ܒܬ ܗܘܝܬ ܠܢ ܬܫܡܫܬܐ ܕܥܘܦܐ ܝܢ ܬܫܡܫܬܐ ܕܛܡܪܬܐ ܕܐܚܘܢܢ ܡܢܚܐ ܫܒܐ ܫܒܐ ܥܒܘ، ܒܒܐ ܕܐܒܘ ܪܝܬܐ. ܝܘܡܐ ܕܚܡܫܒܫܒܐ ܕܒܐܬܝܐ ܝܠܗ ܓܘ ܥܘܡܪܐ ܕܒܪܝܐ ܣܥܬ 9:30 ܒܬ ܫܪܝܐ ܬܫܡܫܬܐ. ܡܢ ܬܡܐ ܒܐܙܠܚ ܠܒܝܬ ܩܒܘܪܐ ܕܓܡܠܐ ܠܝܢܫܘܦܝܢܓ ܘܒܬܪ ܕܗܝ ܓܠ ܐܘܢܐ ܕܒܝܬ ܢܗܪܝܢ، ܕܗܘ ܚܡܫܒܫܒܐ ܐܢ ܡܪܝܐ ܒܣܡܐ ܠܗ. ܘܡܢܕܪܫ ܗܪ ܕܗܘ ܝܘܡܐ ܕܚܡܫܒܫܒܐ، ܗܘ ܕܝܠܗ 15 ܕܗܘ ܝܪܚܐ، ܐܘ ܚܡܫܒܫܒܐ ܕܒܐܬܝܐ ܝܠܗ، ܐܝܬܠܢ ܕܘܟܪܢܐ ܕܡܪܬܝ ܡܪܝܡ ܛܘܒܢܝܬܐ. ܒܚܝܠܐ ܕܐܠܗܐ ܒܬ ܗܘܝܬ ܠܢ ܪܙܐ ܩܕܝܫܐ ܣܥܬ 5 ܒܪܡܫܐ ܓܘ ܕܐܘܐ ܡܕܪܣܐ ܐܢ ܐܠܗܐ ܝܗܒܠܢ ܚܝ̈ܐ ܘܚܝܠܐ ܘܚܘܠܡܢܐ. ܘܡܢܕܪܫ ܒܬ ܫܕܪܚ ܩܐ ܕܝܘܟܘܢ ܒܐܘܪܚܐ ܕSMS ܟܠ ܡܢܕܝ ܕܗܘܐ ܠܗ ܚܕܬܐ، ܘܝܢ ܐܢܝ ܡܘܕܥܢܘܝܬ̈ܐ ܕܐܡܪܚ ܠܗ ܩܐ ܕܝܘܟܘܢ ܡܘܚܒ̈ܝ. ܐܕܝܐ ܟܠܢ ܒܬ ܗܘܚ ܒܚܕܢܬܐ ܫܠܝܬܐ ܘܫܡܝܥܬܐ ܠܡܟܪܙܬܐ ܕܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ. ܒܪܟ ܡܪܝ. ܕܐܗܐ ܝܘܡܐ ܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܕܬܠܬܐ ܕܩܝܛܐ، ܘܡܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܩܘܪܝܩܘܣ ܓܘ ܠܝܢܫܘܦܝܢܓ، ܫܟܘܪܐ ܝܘܢ ܡܪܝܐ ܐܠܗܐ ܩܡ ܗܝܪܢ ܟܠܢ ܟܗܢ̈ܐ ܡܫܡܫܢ̈ܐ ܘܡܙܡܪ̈ܢܐ ܩܕ ܐܗܐ ܚܠܡܬ ܬܫܡܫܬܐ ܘܪܙܐ ܐܠܗܝܐ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ ܦܝܫܠܗ ܡܘܟܡܠܐ ܒܙܒܘܢܘܬܐ ܕܝܝ. ܘܐܝܢܝ ܕܩܕܡܐܝܬ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕܐ ܕܐܕܝܘܡ ܡܘܕܟܪܐ ܠܢ. ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ ܘܒܣܡ ܠܐܢܝ ܕܝܢܐ ܣܢܝܩܐ ܠܚܘܠܡܢܐ ܕܝܢܐ ܡܪ̈ܥܐ ܓܘܢ، ܐܢ ܦܓܪܢܐܝܬ ܝܢ ܣܘܟܠܐܝܬ. ܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ، ܘܩܦܠܐܘܢ ܝܢ ܦܣܘܩܐ ܝܢ chapter 9. ܐܝܢܝ ܕܓܘܗ ܒܚܙܝܐ ܝܘܚ ܡܪܢ ܡܢܕܪܫ ܐܝܟ ܕܗܡܫܐ ܟܐ ܢܦܠ ܗܘܐ ܓܘ ܕܘܪܫܐ ܘܕܫܡܢܝܘܬܐ ܕܐܝܬ ܗܘܐ ܠܗ ܡܢ ܝܗܘܕܝ̈ܐ، ܡܢ ܣܦܪ̈ܐ، ܡܢ ܦܪ̈ܝܫܐ. ܒܚܙܝܐ ܝܘܚ ܩܕ ܐܕܝܘܡ ܗܡܙܘܡܐ ܝܠܗ ܩܐ ܕܝܢ ܝܘܚܢܢ ܒܘܬ ܚܕ ܐܢܫܐ ܣܡܝܐ ܕܝܗܘܐ ܡܢ ܟܪܣܐ ܕܝܡܗ مولود ܗܘܝܐ born ܣܡܝܐ، ܡܢ ܟܪܣܐ ܕܝܡܗ. ܘܗܩܝܬ ܐܝܟ ܕܝܠܗ ܩܪܝܐ ܠܝ ܩܐ ܕܝܘܟܘܢ ܓܘ ܡܫܚܕܬܐ ܝܢ ܐܘܢܓܠܝܘܢ، ܐܝܡܢ ܕܐܢܝ ܐܢܫ̈ܐ ܕܝܗܘܘ ܡܢܘܟܘܢ ܠܐܟܐ ܗܕܝܪ̈ܐ، ܚܙܐ ܠܢ ܩܕ ܡܢܕܝ ܩܕܡܝܐ ܩܕ ܐܝܡܢ ܕܡܪܢ ܒܣܘܡܐ ܝܠܗ ܩܐ ܕܐܗܐ ܐܢܫܐ ܣܡܝܐ ܝܗܘܐ ܒܝܘܡܐ ܕܫܒܬܐ. ܘܝܘܡܐ ܕܫܒܬܐ ܐܝܟ ܒܝܕܥܝܐ ܝܬܘܢ ܟܣ ܝܗܘܕܝ̈ܐ ܟܠ ܡܢܕܝ ܥܒܕܬ، ܐܝܢܐ ܒܝܘܡܐ ܕܫܒܬܐ ܠܐ ܥܒܕܬ. ܘܕܘܪܫܐ ܒܐܬܝܐ ܝܠܗ ܩܕ ܠܐ ܝܢܐ ܗܡܘܢܐ ܩܕ ܡܪܢ ܒܘܣܡܗ ܝܠܗ ܩܐ ܕܐܗܐ ܐܢܫܐ. ܒܩܪܝܐ ܝܢܐ ܩܐ ܐܒܗ̈ܗ، ܡܕܥܝ ܠܢ ܩܐ ܐܒܗ̈ܐ ܒܐܡܪܐ ܝܢܐ ܡܕܥܝܡܘܢ ܠܢ ܐܢ ܐܗܐ ܒܪܘܢܘܟܘܢ ܝܠܗ. ܓܘܘܒܐ ܝܢܐ ܒܐܡܪܐ ܐܗܐ ܒܪܘܢܢ ܝܠܗ. ܘܡܢ ܗܘܝܬܗ ܝܗܘܐ ܣܡܝܐ. ܕܐܟܝ ܦܝܫܠܗ ܒܣܝܡܐ، ܬܠܬܐ ܓܗ̈ܐ ܩܐ ܕܐܗܐ ܐܢܫܐ ܣܡܝܐ ܒܩܪܝܘܗ ܝܢܐ، ܝܗܘܕܝ̈ܐ ܠܐ ܝܢܐ ܡܨܝܐ ܕܩܒܠܝ ܠܗ ܐܗܐ ܡܢܕܝ، ܕܐܟܝ ܚܕ ܐܢܫܐ ܣܡܝܐ ܡܢ ܟܪܣܐ ܕܝܡܗ ܗܕܝܐ ܒܚܙܝܐ ܝܠܗ. ܡܢܕܝ ܕܒܝܕܥܝܐ ܝܘܚ ܒܣ ܚܕ ܡܢܕܝ ܐܚܟܝ ܫܡܐ ܕܐܗܐ ܐܢܫܐ ܠܐ ܦܝܫܐ ܝܗܘܐ ܡܢܝ ܝܗܘܐ ܐܗܐ ܣܡܝܐ، ܐܝܢܐ ܚܕ ܡܢܕܝ ܒܝܕܥܝܐ ܝܘܚ ܝܗܘܐ ܓܒܝܐ. ܘܥܝܕܐܝܬ ܘܟܝܢܐܝܬ، ܦܪܝܫܐܝܬ ܓܘ ܡܕܢܚܐ، ܐܝܡܢ ܕܚܕ ܐܢܫܐ ܝܠܗ ܣܩܛ، ܠܐ ܡܨܐ ܦܠܚ، ܐܝܕܗ ܝܠܗ، ܝܢ ܐܩܠܗ ܝܠܗ، ܝܢ ܠܐ ܚܙܐ، ܚܙܝܬܘܢ ܝܠܗ ܗܡܫܐ ܝܬܝܒܐ ܥܠ ܓܕܢ̈ܐ، ܝܢ ܩܡ ܬܪ̈ܥܢܐ ܕܥܘܡܪ̈ܢܐ، ܝܢ جوامع ܝܢܐ، ܒܬ ܗܘܐ ܟܠܝܐ، ܝܢ ܝܬܝܒܐ ܐܝܕܗ ܦܫܝܛܗ، ܒܣܦܪܐ ܩܐ ܐܢܫ̈ܐ ܩܕ ܗܝܪܝ ܠܗ. ܫܘܠܐ ܕܐܗܐ ܐܢܫܐ ܐܗܐ ܝܗܘܐ. ܝܗܘܐ ܝܬܝܒܐ ܩܡ ܗܝܟܠܐ، ܝܗܘܕܝ̈ܐ ܝܥܒܪܝ ܗܘܘ ܨܠܘܬܐ، ܒܠܟܐ ܟܠ ܚܕ ܦܠܛ ܗܘܐ، ܒܝܗܒܠ ܗܘܐ ܠܗ ܐܝܟ ܕܐܕܝܘܡ ܒܐܡܪܐ ܝܘܚ ܚܕ ܟܪܘܢ ܝܢ ܬܪܝ ܟܪܘܢ̈ܐ ܟܡܐ ܕܝܗܘܐ. ܩܐ ܕܐܗܐ ܡܪܢ ܒܚܙܝܐ ܝܠܗ ܘܒܣܘܡܐ ܝܠܗ ܒܝܗܒܐ ܠܗ ܥܝܢܐ ܘܫܪܟܐ. ܡܢ ܩܕܡ ܕܐܬܢ ܥܒܪܢ ܓܘ ܕܐܟܝ ܡܫܝܚܐ ܒܣܘܡܐ ܝܠܗ ܩܐ ܕܐܗܐ ܐܢܫܐ، ܐܢܢܩܝܬܐ ܝܠܗ ܩܕ ܝܕܥܚ ܩܕ ܐܗܐ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܝܠܗ ܓܘ ܩܦܠܐܘܢ ܕ9 ܐܝܟ ܕܐܡܪܝ. ܐܝܢܐ ܐܢ ܕܥܪܚ ܚܕ ܩܦܠܐܘܢ ܡܢ ܩܕܡ ܡܢܕܝ ܕܝܠܗ ܩܦܠܐܘܢ 8، ܒܬ ܚܙܚ ܡܫܝܚܐ ܬܡܐ ܗܡܙܘܡܐ ܝܠܗ ܒܣ ܕܓܢܗ ܕܗܘ ܝܠܗ ܒܗܪܐ ܕܥܠܡܐ، ܕܗܘ ܝܠܗ ܢܘܗܪܐ ܕܥܠܡܐ، the light of the world. ܗܘ ܝܠܗ ܩܕ ܟܠ ܡܢܕܝ ܒܐܝܕܗ ܦܝܫܐ ܝܠܗ ܐܬܝܐ ܠܐܝܬܘܬܐ، ܘܝܠܗ ܒܗܪܐ ܕܥܠܡܐ. ܡܢܝ ܕܐܬܐ ܒܬܪܗ ܠܐ ܚܕܪ ܓܘ ܚܫܟܐ، ܘܚܫܟܐ، ܐܝܟ ܕܐܡܝܪܗ ܝܘܚܢܢ ܓܘ ܩܦܠܐܘܢ ܩܕܡܝܐ، ܚܫܟܐ ܠܐ ܩܡ ܡܛܝ ܠܗ. ܩܐ ܒܘܬ ܕܐܗܐ ܡܫܝܚܐ ܝܠܗ ܒܗܪܐ ܕܥܠܡܐ. ܘܐܬܐ ܠܗ ܩܕ ܝܗܒܠ ܩܐ ܝܗܘܕܝ̈ܐ ܐܢܝ ܕܒܚܙܝܐ ܝܗܘܘ، ܠܐ ܒܗܪܐ ܕܐܗܐ ܥܠܡܐ ܩܕ ܒܚܙܝܐ ܝܢܐ، ܐܠܐ ܩܕ ܝܗܒܠ ܗܘܐ ܩܐ ܕܝܗܝ ܒܗܪܐ ܕܡܠܟܘܬܐ ܕܫܡܝܐ، ܩܕ ܝܗܒܠ ܗܘܐ ܩܐ ܕܝܗܝ ܒܗܪܐ ܕܐܘܢܓܠܝܘܢ، ܩܕ ܐܡܪ ܗܘܐ ܘܡܕܥ ܗܘܐ ܩܐ ܓܢܗ ܩܕ ܗܘ ܝܠܗ ܒܪܘܢܐ ܕܐܠܗܐ، ܐܝܢܐ ܒܚܙܝܐ ܝܗܘܘ ܗܡܫܐ reject ܥܒܕܘܢܐ. ܗܡܫܐ ܟܡܘܗܘܢܐ، ܗܡܫܐ ܒܛܪܕܘܢܐ. ܠܐ ܝܢܐ ܡܨܝܐ ܕܩܒܠܝ ܠܗ ܫܪܪܐ، ܠܐ ܝܢܐ ܡܨܝܐ ܕܩܒܠܝ ܠܗ ܕܘܙܘܬܐ. ܘܦܪܝܫܐܝܬ ܓܘ ܦܪܩܬܐ ܕܩܦܠܐܘܢ 8، ܡܫܝܚܐ ܗܡܙܘܡܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܓܘܪܐ، ܩܕ ܝܗܘܕܝ̈ܐ ܐܝܡܢ ܒܫܡܥܐ ܝܢܐ، ܒܬ ܚܙܚ ܩܕ ܒܐܡܪܐ ܝܢܐ ܒܥܐ ܠܗܘܢ، ܫܩܠ ܠܗܘܢ ܟܐܦܐ ܩܕ ܪܓܡܝ ܗܘܘ ܠܗ، ܒܥܝ ܩܛܠܝ ܗܘܘ ܠܗ. ܩܡܘ ܒܥܝ ܩܛܠܝ ܗܘܘ ܠܗ؟ ܣܒܒ ܡܫܝܚܐ ܗܘܡܙܡ ܠܗ ܒܣ ܕܐܒܪܗܡ. ܐܡܝܪܗ ܒܒܘܟܘܢ ܐܒܪܗܡ ܫܒܘܬܐ ܝܗܘܐ ܕܚܙܐ ܗܘܐ ܝܘܡܝ ܘܚܙܐ ܠܗ ܘܚܕܐ ܠܗ. ܐܢܝ ܐܢܫ̈ܐ ܝܗܘܕܝ̈ܐ ܐܡܝܪܗܘܢ ܩܐ ܕܝܗ ܐܢܬ 30 ܫܢ̈ܐ ܠܝܬ ܠܘܟ. ܕܐܟܝ ܒܐܡܪܐ ܝܘܬ ܩܕ ܐܒܪܗܡ ܩܡ ܚܙܐ ܠܘܟ؟ ܡܫܝܚܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܒܪܗܡ ܠܐ ܗܘܝܐ ܐܢܐ ܝܢ ܗܘܐ. ܐܒܪܗܡ ܠܐ ܗܘܝܐ ܐܢܐ ܝܢ ܗܘܐ. ܠܐܟܐ ܡܫܝܚܐ ܗܡܙܘܡܐ ܝܠܗ ܒܣ ܕلاهوت ܕܝܗ، deity ܕܝܗ. ܗܡܙܘܡܐ ܝܠܗ ܒܣ ܕܐܠܗܘܬܐ ܕܝܗ. ܩܐ ܒܘܬ ܕܐܗܐ ܝܗܘܕܝ̈ܐ ܐܝܡܢ ܕܐܗܐ ܡܢܕܝ ܒܫܡܥܐ ܝܢܐ ܩܕ ܐܢܬ ܝܘܬ ܡܢ ܩܕܡ ܐܒܪܗܡ، ܒܥܐ ܠܗܘܢ ܫܩܠ ܠܗܘܢ ܟܐܦܐ ܒܥܝ ܗܘܘ ܩܛܠܝ ܗܘܘ ܠܗ. ܠܐ ܝܗܘܘ ܒܝܕܥܝܐ ܕܐܟܝ ܡܛܝ ܗܘܘ ܐܠܗ ܩܕ ܩܛܠܝ ܗܘܘ ܠܗ. ܘܐܕܝܘܡ ܙܐ، ܓܘ ܕܐܗܐ ܕܪܐ ܕ21، ܐܢ ܒܚܙܝܐ ܝܘܚ ܚܕ ܐܢܫܐ ܫܪܪܐ ܒܥܐ ܗܡܙܡ ܠܗ، ܕܘܙܘܬܐ ܒܥܐ ܗܡܙܡ ܠܗ، ܠܐ ܝܕܥܬ ܕܐܟܝ ܐܢܫ̈ܐ ܒܥܝ ܡܛܝ ܐܠܗ ܚܢܩܝ ܠܗ، ܩܛܠܝ ܠܗ. ܓܘ ܕܐܗܐ ܕܪܐ ܕ21، ܩܡܘ ܒܠܝܡܐ ܝܘܚ ܩܐ ܝܗܘܕܝ̈ܐ؟ ܩܡܘ ܠܐ ܠܝܡܚ ܐܕܝܘܡ ܗܪ مجتمع ܕܓܢܢ ܘܐܗܐ society ܕܒܚܝܐ ܝܘܚ ܓܘܗ، ܐܢ ܝܢܐ ܝܗܘܕܝ̈ܐ، ܐܢ ܝܢܐ ܣܘܝܕܝ̈ܐ، ܐܢ ܝܢܐ ܐܢܓܠܣܢܝ̈ܐ، ܡܢܝ ܕܝܢܐ. ܐܝܢܐ ܡܢܕܝ ܥܓܒܢܐ ܐܗܐ ܝܗܘܐ. ܐܢܝ ܐܢܫ̈ܐ ممكن ܕܘܢܐ 200، 300 ܓܢܬ̈ܐ. ܨܠܡܘܢ، ܕܥܘܪܘܢ ܡܢܝ، ܚܕܟܐ ܕܥܪܚ ܠܒܬܪܐ ܚܕ 2018 ܝܢ 23 ܫܢ̈ܐ، 2023 ܫܢ̈ܐ ܕܥܪܚ ܠܒܬܪܐ، ܚܙܚ ܕܘܢܐ ܚܕ جماعة 200، 300 ܓܢܬ̈ܐ، ܘܝܢܐ ܚܘܪܕܝܐ ܩܐ ܡܫܝܚܐ، ܟܠ ܚܕ ܟܐܦܐ ܒܐܝܕܗ ܝܠܗ، ܒܥܝ ܪܓܡܝ ܠܗ، ܩܛܠܝ ܠܗ. ܒܐܡܪܐ ܡܫܝܚܐ ܥܒܪܗ ܓܘܗ ܓܘܝܗܝ ܘܦܠܝܛ ܠܗ ܡܢ ܗܝܟܠܐ. ܐܢܫܐ ܠܐܟܐ ܒܨܠܡܢ، ܕܐܟܝ ܐܢܐ ܡܨܢ ܓܘ 50 ܓܢܬ̈ܐ ܥܪܩܢ؟ ܕܐܟܝ ܡܨܢ ܐܢܐ ܓܘ 30 ܓܢܬ̈ܐ ܝܢ 100 ܓܢܬ̈ܐ ܥܪܩܢ ܓܘܗ ܓܘܝܗܝ ܠܐ ܚܙܝܢ؟ ممكن ܡܪܘܟܘܢ ܝܘܢ 200، 300 ܓܢܬ̈ܐ، ممكن 500 ܓܢܬ̈ܐ، ممكن 1000 ܝܗܘܐ. ܒܥܝ ܗܘܘ ܩܛܠܝ ܗܘܘ ܠܗ، ܒܐܡܪܐ ܡܫܝܚܐ ܥܒܪܗ ܓܘܗ ܓܘܝܗܝ. ܥܒܪܗ ܓܘܗ ܓܘܝܗܝ، ܐܢܐ ܗܡܘܢܐ ܝܘܢ ܐܝܟ ܡܠܐܟ̈ܐ ܡܚܝ ܠܗܘܢ ܣܡܝܘܬܐ ܠܥܝܢܐ ܕܣܕܘܡܝ̈ܐ، ܓܘ ܣܕܘܡ ܘܥܡܘܪܐ، Sodom and Gomorrah، ܩܕ ܠܘܛ ܘܒܢܘܢܗ ܘܒܟܬܗ ܦܠܛ ܠܗܘܢ، ܗܕܟܐ ܐܘܦ ܡܫܝܚܐ ܚܘܫܟܢܐ ܠܗ ܩܡ ܥܝܢ̈ܐ ܕܐܢܝ 230 ܓܢܬ̈ܐ، ܠܐ ܩܡ ܚܙܝ ܠܗ ܕܐܟܝ ܦܠܛ ܠܗ ܡܢ ܓܘܝܗܝ، ܦܠܛ ܠܗ ܡܢ ܓܘ ܗܝܟܠܐ. ܠܐܟܐ ܒܚܙܝܐ ܝܘܚ ܝܗܘܕܝ̈ܐ reject ܥܒܕܘܢ ܠܗ ܓܘ ܩܦܠܐܘܢ 8. ܐܢܐ ܝܘܢ ܒܗܪܐ ܕܥܠܡܐ. ܬܝܡܘܢ ܒܥܝܢ ܝܗܒܢ ܠܘܟܘܢ ܚܝ̈ܐ، ܒܥܐ ܠܗܘܢ ܩܕ ܩܛܠܝ ܠܗ. ܒܐܬܝܐ ܝܘܚ ܓܘ ܩܦܠܐܘܢ ܕ9، ܐܝܢܝ ܕܝܠܗ ܒܣܡܬܐ ܕܐܗܐ ܐܢܫܐ ܣܡܝܐ، ܒܬ ܚܙܚ grace ܕܐܠܗܐ. ܒܬ ܚܙܚ ܛܝܒܘܬܐ ܕܐܠܗܐ. ܒܬ ܚܙܚ نعمة ܕܐܠܗܐ. ܒܬ ܚܙܚ ܗܝ ܫܦܩܬ ܕܐܠܗܐ، ܐܢ ܪ̈ܚܡܐ ܕܐܠܗܐ، ܗܘ ܚܘܒܐ ܕܐܠܗܐ ܒܬ ܚܙܚ ܠܗ ܗܕܝܐ ܕܐܟܝ. ܡܢܝ ܡܢܘܟܘܢ ܕܝܠܗ ܝܬܝܒܐ ܠܐܟܐ، ܡܢܝ ܡܢܘܟܘܢ، ܐܢܐ ܘܩܕܡܝܐ ܓܘܘܟܘܢ، ܐܢ ܩܝܡܝ ܫܝܚܝ ܒܪܝܫܘܗ ܐܝܟ ܕܐܡܪܚ ܚܕ 30، 40 ܓܢܬ̈ܐ ܘܫܪܝ ܨܘܪ ܘܒܥܝ ܡܚܝ ܠܗ ܘܡܢܕܝܢ̈ܐ ܐܚܪ̈ܢܐ ܒܐܡܪܐ ܝܠܗ ܓܘ ܦܬܗ، ܓܘ ܕܐܝܢ ܗܘ ܐܢܫܐ ܦܠܛ، ܐܝܢܐ ܚܙܐ ܚܕ ܐܢܫܐ ܗܘܐ ܠܗ ܟܠܝܐ ܠܐܘܪܚܐ، ܟܠܐ ܒܐܬܡܐ ܒܝܠܗ ܘܐܡܪ ܩܐ ܕܝܗ ܒܥܝܬ ܐܢܐ ܡܡܛܝܢ ܠܘܟ، ܥܒܕ ܐܪܘܢܐ. ܝܥܢܝ ܠܐܟܐ ܒܥܝ ܨܠܝ ܠܗ، ܩܛܠܝ ܠܗ، ܡܘܕܝ ܕܥܒܕܝ، ܘܗܘ ܒܦܠܛܐ ܝܠܗ ܩܕ ܐܡܪ ܒܥܝܬ ܚܕ ܗܝܪܬܐ، ܡܘ ܒܥܝܬܘܢ ܥܒܕܢ ܐܢܐ ܩܐ ܕܝܘܟܘܢ؟ ܡܢܝ ܝܠܗ ܡܢܢ ܐܗܐ ܫܘܠܐ ܥܒܕ ܠܗ؟ ܗܡܘܢܐ ܝܘܢ ܗܝܟ ܚܕ ܡܢܢ. ܣܒܒ ܦܠܛܚ ܣܩܝܕܐ ܘܦܫܝܡܐ ܘܥܓܙ، ܚܙܐ ܠܘܟܘܢ ܡܘ ܐܡܪܘܢ ܩܐ ܕܝܢ، ܚܕ ܐܢܫܐ ܒܠܟܐ ܐܚܘܢܐ ܒܗܘܐ ܟܠܝܐ، ܗܪ ܠܐ ܚܫܒܚ ܠܗ ܒܛܪܚ ܐܬܡܐ ܒܬ ܫܒܩܚ ܠܗ ܬܡܐ. ܐܝܢܐ ܚܙܝܡܘܢ ܡܫܝܚܐ ܕܝܠܗ ܐܠܗܢ. ܓܘ ܕܐܗܐ ܟܠܗ ܩܕ ܒܥܝ ܪܓܡܝ ܠܗ، ܩܛܠܝ ܠܗ، ܐܝܟ ܕܐܡܪܝ 230 ܓܢܬ̈ܐ، ܐܝܢܐ ܗܘ ܦܠܛ ܠܗ ܡܢ ܓܘܗ، ܐܝܢܐ ܐܬܐ ܠܗ، ܚܙܐ ܠܗ ܚܕ ܐܢܫܐ ܣܡܝܐ، ܠܐ ܩܡ ܫܒܩ ܠܗ ܩܐ ܕܐܗܐ ܐܢܫܐ ܣܡܝܐ. ܐܬܐ ܠܗ ܩܕ ܝܗܒܠ ܪ̈ܚܡܐ ܩܐ ܕܝܗ. ܐܬܐ ܠܗ ܩܕ ܝܗܒܠ نعمة ܩܐ ܕܝܗ. ܐܬܐ ܠܗ ܩܕ ܝܗܒܠ ܗܝ ܛܝܒܘܬܐ ܩܐ ܕܝܗ. ܗܕܟܐ ܝܠܗ ܡܫܝܚܐ ܟܐ ܐܬܐ ܐܠܘܟ ܘܟܐ ܐܬܐ ܐܠܟܝ. ܪܒܐ ܡܢܢ ܟܐ ܚܫܒܚ ܐܚܢܢ ܒܚܙܝܐ ܝܘܚ ܡܠܝܢܬܐ ܝܠܗ. ܐܝܢܐ ܠܐ ܝܘܚ ܒܝܕܥܝܐ ܒܓܢܢ ܐܚܢܢ ܣܡܝ̈ܐ ܝܘܚ ܡܢ ܓܘܝܗܝ. ܡܢ ܓܘ ܠܒܘ̈ܬܢ ܣܡܝ̈ܐ ܝܘܚ. ܣܒܒ ܠܐ ܝܘܚ ܒܚܙܝܐ ܐܘܢܓܠܝܘܢ. ܠܐ ܝܘܚ ܒܚܙܝܐ ܡܫܝܚܐ. ܠܐ ܝܘܚ ܒܝܕܥܝܐ ܡܫܝܚܐ ܡܘ ܒܛܠܒܐ ܝܠܗ ܡܢܢ. ܪܒܐ ܡܢܢ ܡܪ̈ܥܐ ܝܢܐ. ܪܒܐ ܡܢܢ ܡܘܚܐ ܟܝܚܐ ܝܠܗ. ܪܒܐ ܡܢܢ ܥܓܙ ܝܢܐ ܓܘ ܒܝܬܘܬܐ. ܪܒܐ ܡܢܢ ܒܚܙܝܐ ܝܘܚ ܟܬܪܐ ܒܝܠ ܓܘܪܐ ܘܒܝܠ ܒܟܬܐ. ܪܒܐ ܓܗ̈ܐ ܒܚܙܝܐ ܝܘܚ ܐܚܘܢܐ ܡܢ ܐܚܘܢܐ ܟܪܝܒܐ ܝܢܐ ܡܢ ܚܕܕܐ، ܒܪܫ ܩܨܬܐ ܕܙܘܙܐ، ܒܪܫ ܩܨܬܐ ܕܡܢܕܝܢ̈ܐ ܐܚܪ̈ܢܐ. ܐܚܘܢܘ̈ܬܐ، ܚܬܘ̈ܬܐ، ܚܙܡܢ̈ܐ ܕܐܘܕܠܐ، ܚܕ ܠܐ ܒܥܐ ܗܡܙܡ ܡܢ ܕܗܘ ܐܚܪܢܐ، ܟܠܢ ܡܪ̈ܥܐ ܝܘܚ، ܟܠܢ ܥܓܙ ܝܘܚ. ܐܝܢܐ ܡܫܝܚܐ ܟܐ ܚܙܐ ܠܢ. ܘܐܝܡܢ ܕܚܙܐ ܠܢ، ܟܐ ܐܡܪ ܐܝܕܘܗܝ ܦܫܛ ܠܗ ܩܐ ܕܝܢ. ܒܥܝܬܘܢ ܗܝܪܬܐ؟ ܫܡܥܘܢ ܟܐܦܐ ܐܝܡܢ ܕܢܦܠ ܠܗ ܓܘ ܝܡܐ، ܕܝܗܘܐ ܒܚܢܩܐ، ܡܪܢ ܦܫܛܐ ܠܗ ܐܝܕܗ. ܐܝܢܐ ܫܡܥܘܢ ܟܐܦܐ ܐܝܕܗ ܠܐ ܗܘܐ ܦܫܛܐ، ܫܡܥܘܢ ܟܐܦܐ ܒܬ ܚܢܩ ܗܘܐ. ܐܕܝܘܡ ܡܫܝܚܐ ܦܫܛܐ ܠܗ ܐܝܕܗ ܩܐ ܕܝܝ ܘܩܐ ܕܝܘܟܘܢ. ܒܥܝܬܘܢ ܦܝܫܚ ܒܘܣܡܐ؟ ܒܥܝܬܘܢ ܗܘܝܐ ܠܢ ܪܗܛܘܬܐ ܕܚܝܠ؟ ܐܝܬ ܡܫܝܚܐ ܐܡܝܪܗ ܩܐ ܕܝܢ ܬܝܡܘܢ ܟܣܠܝ ܟܠܘܟܘܢ ܝܐ ܟܝܚ̈ܐ ܘܛܥܝܢ̈ܐ ܟܪ̈ܬܐ ܝܐ ܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܐܗܐ راحة، ܐܝܟ ܕܐܡܪܢ ܗܡܫܐ، ܒܪܢܫܐ ܠܐ ܝܠܗ ܡܨܝܐ ܕܡܫܟܚ ܠܗ. ܠܐ ܝܘܚ ܡܨܝܐ، ܗܡܢܝܬܘܢ ܒܬ ܥܓܒܝܬܘܢ، ܒܬ ܐܢܫ̈ܐ ܒܬ ܚܙܝܬܘܢ ܒܪܚܫܐ ܝܢܐ ܠܕܟܬܘܪ̈ܐ نفسانيين، psychology ܕܝܢܐ ܩܪܝܐ، psychiatrists. ܒܪܚܫܐ ܝܠܗ ܐܢܫܐ ܠܕܟܬܘܪ ܒܐܡܪܐ ܝܠܗ ܐܢܐ ܚܝܠܝ ܠܐ ܝܢܐ ܪܗܬ، ܠܐ ܡܨܝܐ ܕܕܡܟܢ. ܕܟܬܘܪ ܡܘܕܝ ܝܠܗ ܡܨܝܐ؟ ܠܐ ܝܠܗ ܒܐܡܪܐ ܩܐ ܕܝܗ ܬܐ ܨܠܢ ܨܠܘܬܐ ܩܐ ܕܝܘܟ، ܝܢ ܩܪܝ ܐܘܢܓܠܝܘܢ، ܝܢ ܛܘܪ ܠܓܒܐ ܕܡܫܝܚܐ، ܒܬ ܐܡܪ ܒܝܗܒܢܘܟ ܐܢܐ antibiotics ܘܐܢܐ ܡܢܕܝܢ̈ܐ، ܒܫܩܠܚ ܠܗܘܢ، ܒܘܫ ܒܬ ܡܪܥܚ ܘܚܝܠܢ ܗܝܟ ܥܕܢܐ ܠܐ ܗܘܝ ܪܗܬ. ܐܝܢܐ ܬܝܡܘܢ ܟܣܠܝ ܡܫܝܚܐ ܐܡܝܪܗ. ܬܝܡܘܢ ܐܢܐ ܘܐܚܬܘܢ ܐܙܠܚ ܠܟܣ ܡܪܢ ܝܫܘܥ ܡܫܝܚܐ. ܟܠܗ ܝܘܩܪܢ ܟܪܬܢ ܕܚܛܝܢܐ ܪܘܫܢܢ ܟܐ ܚܫܒܚ، ܪܒܐ ܓܗ̈ܐ ܐܚܢܢ ܒܓܢܢ ܟܐ ܚܫܒܚ، ܐܢܐ ܒܓܢܝ، ܠܐ ܕܣܢܝܩܐ ܐܠܗܐ ܡܘ ܒܥܒܕ ܩܐ ܕܝܝ؟ ܐܢܐ ܒܓܢܝ ܡܨܢ ܥܒܕܢ ܟܠ ܡܢܕܝ. ܝܥܢܝ ܡܘܕܝ ܦܠܢ ܡܢܕܝ؟ ܐܠܗܐ ܠܐ ܝܠܗ ܚܕ ܝܘܩܪܐ، ܐܢܐ ܒܬ ܡܓܒܪܢܗ، ܐܢܐ ܒܬ ܚܠܝܢܗ مشكلة ܕܟܠܦܬܝ، ܐܢܐ ܒܬ ܚܠܝܢܗ مشكلة ܕܝܠܝ، ܐܢܐ ܒܬ ܚܠܝܢܗ ܡܪܥܝܬܐ ܕܦܠܢ، ܐܢܐ ܒܬ ܥܒܕܢ ܦܠܢ ܡܢܕܝ. ܠܐ ܡܨܬ ܡܘܚܒ̈ܝ، ܠܐ ܡܨܝܬ. ܠܐ ܡܨܬ. ܘܠܐ ܐܢܐ ܙܐ ܒܬ ܡܨܚ. ܬܝܡܘܢ ܟܣܠܝ، ܐܬܚ ܠܟܣ ܡܫܝܚܐ، ܫܒܚ ܠܗܘܢ ܝܘܩܪܢ ܘܓܘܠܢ ܘܥܓܙܝܬܢ ܩܡ ܐܩܠܗ، ܒܬ ܚܙܝܬܘܢ ܡܢ ܢܓܣܬܢ ܐܝܢܐ ܐܚܬܘܢ ܦܝܫܐ ܩܠܘܠܐ. ܟܠܘܟܘܢ ܐܕܝܐ ܓܗ ܕܩܪܒܝܬܘܢ ܩܘܪܒܢܐ ܦܠܛܝܬܘܢ ܐܡܪܝܬܘܢ ܪܫܚ ܩܠܘܠܐ ܒܝܠܢ. ܝܕܥܝܬܘܢ ܩܡܘܕܝ ܗܘܚ ܐܢܐ ܘܐܚܬܘܢ ܩܠܘܠܐ؟ ܣܒܒ ܚܛܝܬ̈ܢ ܡܫܝܚܐ ܛܥܢ ܠܗܘܢ ܒܦܓܪܐ ܘܕܡܐ ܩܕܝܫܐ. ܐܢ ܒܠܚܡܐ ܘܚܡܪܐ ܕܒܫܩܠܐ ܝܘܚ، ܕܝܢܐ ܛܘܦܣܐ ܕܡܪܢ، ܚܛܝ̈ܬܢ ܦܝܫܐ ܝܢܐ ܦܘܚܠܐ ܘܝܘܩܪܢ ܒܐܙܠܐ ܝܠܗ. ܒܣ ܟܡܐ ܐܢ ܚܙܝܬ ܠܗ ܦܪܨܘܦܐ ܕܝܫܘܥ ܡܫܝܚܐ، ܘܗܘܐ ܠܘܟ ܗܝ relationship ܡܢܗ، ܗܘܐ ܠܘܟ ܗܝ علاقة ܡܢܗ، ܗܘܐ ܠܘܟ ܗܘ ܐܣܘܪܐ ܡܢܗ، ܟܡܐ ܒܬ ܗܘܝܬ ܚܕܝܐ ܓܘ ܚܝܘܟ. ܕܥܪܢ ܠܡܢܕܝ ܕܐܡܝܪܝ. ܡܫܝܚܐ ܕܘܫܩ ܠܗ ܒܕܐܗܐ ܐܢܫܐ ܣܡܝܐ، ܐܝܟ ܕܐܡܝܪܝ ܡܨܝ ܗܘܐ ܫܒܩ ܗܘܐ ܠܗ ܘܥܒܪ ܗܘܐ. ܐܝܢܐ ܪܘܚܡ ܠܗ ܥܠܗ. ܩܪܐ ܠܗ ܩܐ ܕܗܘ ܐܢܫܐ. ܘܐܗܐ ܐܢܫܐ ܐܢ ܝܠܗ ܡܢ ܟܣܐ ܕܝܡܗ ܗܘܝܐ ܣܡܝܐ، it means، ܝܥܢܝ، ܟܠܗ ܥܝܢܐ، ܫܩܘܠ ܡܢ ܘܪ̈ܝܕܐ، ܕܝܗܘܝ ܐܣܝܪ̈ܐ ܒܡܘܚܐ، vision ܕܝܗ، ܚܙܝܬܐ ܕܝܗ ܟܠܗ ܠܝܬܢ. ممكن ܥܝܢܗ completely ܝܠܗ ܒܣܪܐ ܕܒܝܪܐ ܥܠܗ، ܠܝܬܢ ܐܘܦ ܐܗܐ cornea، ܠܝܬܢ ܐܘܦ ܗܝܟ ܡܢܕܝ ܠܝܬܢ، ܡܨܢ ܐܡܪܢ ܠܘܟܘܢ ܗܝܟ ܡܢܕܝ ܠܝܬܢ. ܣܒܒ ܡܢ ܟܣܐ ܕܝܡܗ ܝܠܗ ܗܘܝܐ ܣܡܝܐ. ܘܬܠܡܝ̈ܕܐ ܐܝܡܢ ܒܚܙܝܐ ܝܢܐ ܩܐ ܕܐܗܐ ܐܢܫܐ ܣܡܝܐ، ܡܢ ܓܒܐ ܕܐܡܪܝ ܡܫܝܚܐ ܗܝܪ ܠܗ، ܒܐܬܝܐ ܝܠܗ ܚܕ ܒܘܩܪܐ ܓܘ ܡܘܚܐ ܕܝܗܝ. ܐܝܢܝ ܕܐܘܦ ܐܚܢܢ ܚܕܟܡܐ ܓܗ̈ܐ ܡܚܝ ܓܘ ܡܘܚܐ ܕܝܢ. ܐܡܪܐ ܝܢܐ ܩܐ ܡܪܢ، ܡܪܢ، ܡܢܝ ܚܛܝ ܠܗ ܩܕ ܐܘܐ ܣܡܝܐ ܗܘܐ ܠܗ؟ ܡܢܝ ܚܛܝ ܠܗ؟ ܗܘ ܝܢ ܐܒܗ̈ܗ ܥܒܝܕܐ ܝܢܐ ܚܛܝܬܐ ܩܕ ܒܪܘܢܗ ܣܡܝܐ ܦܠܛ ܠܗ؟ ܣܒܒ ܓܘ عقيدة، ܓܘ doctrine، ܓܘ dogma ܕܝܗܘܕܝ̈ܐ، ܐܝܬ ܗܘܐ فلاسفة ܓܘܗ ܝܐܡܪܝ ܗܘܘ ܩܕ ܒܢܘܢ̈ܐ ܟܐ ܦܠܛܝ ܣܩܛ̈ܐ ܣܒܒ ܒܒܝܗܝ ܘܝܡܝܗܝ ܥܒܝܕܐ ܝܢܐ ܦܠܢ ܚܛܝܬܐ. ܐܝܐ ܚܕ ܡܢ فلسفات ܕܐܝܬ ܗܘܐ ܠܗܘܢ. ܗܝ فلسفة ܐܚܪܬܐ ܝܗܘܐ ܩܕ ܐܠܗܐ already ܝܕܥ ܗܘܐ ܩܕ ܐܗܐ ܐܢܫܐ ܓܘ ܟܣܐ ܕܝܡܗ، ܐܗܐ ܐܢܫܐ ܒܬ ܚܛܝ ܗܘܐ، ܩܐ ܒܘܬ ܕܐܗܐ ܬܠܘܡܗ ܝܠܗ ܗܠܐ ܗܘ ܓܘ ܟܣܐ ܕܝܡܗ. ܐܝܟ ܕܐܕܝܘܡ ܫܡܫܐ ܕܝܗܘܐ ܒܩܪܝܐ ܩܐ ܕܝܘܟܘܢ ܡܢ ܬܢܝܢ ܢܡܘܣܐ، Deuteronomy، تثنية، ܩܦܠܐܘܢ 5، ܐܝܡܢ ܒܚܙܝܐ ܝܘܚ ܐܠܗܐ ܒܐܡܪܐ ܝܠܗ، ܐܢܐ ܝܘܢ ܐܠܗܘܟ، ܠܐ ܥܒܕܬ ܠܘܟ ܨܠܡܐ ܘܕܡܝܬܐ. ܒܐܡܪܐ ܝܠܗ ܐܠܗܐ، ܐܢܐ ܝܘܢ ܣܓܒܪܢܐ ܕܥܘܠܐ ܕܐܒܗ̈ܐ ܥܠ ܒܢܘܢ̈ܐ ܗܠ ܬܠܬܐ ܘܐܪܒܥܐ ܕܪ̈ܐ ܩܐ ܣܢܝܢ̈ܝ. ܝܥܢܝ 200، 300 ܫܢ̈ܐ، ܐܢ ܐܒܗ̈ܐ ܥܒܝܕܐ ܝܢܐ ܚܛܝܬܐ، ܐܢܐ ܒܒܢܘܢ̈ܐ ܒܬ ܦܠܛܢܗ. ܝܗܘܕܝ̈ܐ ܒܚܫܒܐ ܝܢܐ، ܐܝܐ ܒܚܫܒܐ، ܐܘܦ ܬܠܡܝ̈ܕܐ. ܐܝܢܐ ܡܫܝܚܐ ܒܥܐ ܠܗ ܓܘܘܒ ܩܐ ܬܠܡܝ̈ܕܐ، ܐܘܦ ܩܐ ܕܝܝ ܘܩܐ ܕܝܘܟܘܢ. ܡܫܝܚܐ ܐܡܝܪܗ، ܠܐ ܐܗܐ ܚܛܝ ܠܗ ܘܠܐ ܐܒܗ̈ܗ ܚܛܝ ܠܗܘܢ. ܦܪܘܩܘܢ ܡܢ ܕܐܗܐ. ܐܘܦ ܐܚܢܢ ܪܒܐ ܓܗ̈ܐ ܟܐ ܚܫܒܚ، ܐܢ ܚܕ ܐܢܫܐ ܕܫܡܢܢ ܝܠܗ، ܠܐ ܡܚܒܚ ܠܗ، ܐܢ ܡܪܥ ܠܗ ܒܚܕ ܡܪܥܐ، ܐܢ ܥܓܙ ܠܗ ܒܚܕ ܡܢܕܝ، ܐܢ ܐܬܐ ܠܗ ܒܪܝܫܗ ܚܕ ܡܢܕܝ، ܝܐܡܪܚ ܚܙܐ ܠܘܟܘܢ ܐܠܗܐ ܩܡ ܡܚܝ ܠܗ. ܐܠܗܐ ܠܐ ܬܠܡ، ܐܠܗܐ ܟܐ ܡܚܒ. ܐܘܦ ܚܒܪ̈ܘܬܐ ܕܝܗ ܟܐ ܝܢܐ، ܚܫܒ ܠܗܘܢ ܩܕ ܝܗ ܚܛܝܐ ܝܗܘܐ، ܩܐ ܒܘܬ ܕܐܗܐ ܥܒܪܗ ܓܘ ܗܕܟܐ تجارب. ܐܠܐ ܩܕ ܦܐܫ ܗܘܐ، ܠܐ ܝܗܘܐ ܗܕܟ، ܐܠܐ ܡܢܕܝ ܝܗܘܐ ܩܕ ܐܠܗܐ ܦܐܫ ܗܘܐ ܚܩܝܪܐ ܒܝܗ ܟܐ ܝܢܐ، ܘܩܕ ܐܠܗܐ ܐܕܝܘܡ ܦܐܫ ܚܩܝܪܐ ܒܕܐܗܐ ܐܢܫܐ ܣܡܝܐ. ܡܪܢ ܐܡܝܪܗ ܠܐ ܐܗܐ ܚܛܝ ܠܗ ܘܠܐ ܐܒܗ̈ܗ. ܗܝܟ ܚܕ ܡܢܝܗܝ ܚܛܝܬܐ ܠܐ ܝܠܗ ܥܒܝܕܐ. ܐܠܐ ܦܝܫܝ ܒܝܗ ܚܙܝܐ ܦܘܠܚܢܐ ܕܐܠܗܐ. ܘܟܡܐ ܕܝܘܢ ܓܘ ܥܠܡܐ، ܝܘܢ ܒܗܪܐ ܕܥܠܡܐ. ܘܐܕܝܘܡ ܡܫܝܚܐ ܝܠܗ ܓܘܢ، ܘܝܠܗ ܒܗܪܐ ܕܥܠܡܐ. ܐܚܢܢ ܕܝܘܚ ܣܡܝ̈ܐ ܐܝܟ ܕܐܡܝܪܝ ܒܫܪܝܬܐ، ܐܬܚ ܠܓܒܗ. ܡܫܝܚܐ ܥܪܩ ܠܗ ܥܠ ܐܪܥܐ، ܘܡܢ ܪܘܩܐ ܕܓܢܗ ܬܘܪܨ ܠܗ ܛܝܢܐ ܘܡܚܐ ܠܗ ܥܠ ܥܝܢܬ̈ܗ. ܐܢܐ ܗܡܘܢܐ ܝܘܢ ܐܚܢܢ ܕܐܕܝܘܡ ܕܝܘܚ ܒܚܝܐ ܓܘ ܕܐܗܐ ܕܪܐ ܕ21، ܗܡܘܢܐ ܝܘܢ ܟܐ ܚܫܒܚ ܠܗ ܓܢܢ ܪܒܐ ܗܘܢܢ̈ܐ ܘܦܪܡܝܢ̈ܐ، ܪܒܐ ܓܗ̈ܐ ܬܡܙ ܟܐ ܗܘܚ، ܩܕܡܝܬ̈ܐ ܓܠܕܐ ܚܝܦ̈ܐ، ܥܨܪܝܬ̈ܐ ܚܝܦ̈ܐ. ܐܢ ܐܕܝܘܡ ܡܫܝܚܐ ܐܬܐ ܗܘܐ ܒܕܐܢܝ ܓܘܠ̈ܗ ܥܒܝ̈ܐ ܕܝܗ، ܘܒܚܕ ܙܘܓܐ ܕܫܪܘܚܐ، ممكن ܕܩܢܗ، ܘܡܫܝܚܐ ܪܝܩ ܥܠ ܐܪܥܐ، ܘܫܩܠ ܛܝܢܐ ܒܥܝ ܡܚܝ ܠܗܘܢ ܥܠ ܥܝܢ̈ܐ ܕܝܢ، ܚܪܝܫܐ ܒܬ ܐܡܪܚ ܗܘܐ ܒܣܡܐ ܠܘܟ ܠܐ. ܣܒܒ ܓܢܓܙܚ ܗܘܐ. ܠܐ ܝܬܘܢ ܒܚܫܒܐ؟ ܗܘܚ ܗܘܐ ܓܢܓܘܙܐ، ܐܠܗܐ ܒܣܡܐ ܠܘܟ. ܡܢ ܪܘܩܘܟ ܐܢܐ ܠܐ ܒܥܝܬ ܡܚܬ ܓܘ ܦܬܝ. ܐܕܝܘܡ ܥܓܒܘܬܐ ܐܗܐ ܝܠܗ، ܚܕܟܡܐ ܓܗ̈ܐ ܒܫܡܥܚ، ܐܢ ܐܝܬܠܢ ܬܪܝ ܬܠܬܐ ܥܡܕ̈ܐ، ܒܒܐ ܘܝܡܐ ܕܚܕ ܐܡܪܐ ܝܢܐ ܠܐ ܒܥܝܢ ܒܢܘܢܝ ܡܥܡܕܝܬܘܢ ܓܘ ܕܡܝ ܕܚܕ ܝܠܐ ܐܚܪܢܐ ܡܥܡܕܝܬܘܢ. ܐܢܐ ܒܥܝܢ ܒܢܘܢܝ ܡܝ̈ܐ ܗܘܝ ܒܢܘܫܗ. ܓܢܓܘܙܐ ܝܢܐ. ܐܝܢܐ ܡܫܝܚܐ ܡܢ ܪܘܩܐ ܬܘܪܨ ܠܗ ܛܝܢܐ ܘܐܝܡܢ ܬܪܘܨܐ ܝܠܗ ܛܝܢܐ، ܒܥܐ ܡܚܙܐ ܩܕ ܗܘ ܝܠܗ creator of the world. ܣܒܒ ܐܘܦ ܐܕܡ ܡܢ ܥܦܪܐ ܩܡ ܬܪܨ ܠܗ. ܬܘܪܨ ܠܗ ܛܝܢܐ ܘܡܚܐ ܠܗ ܓܘ ܥܝܢ̈ܐ ܕܝܗ. ܐܡܝܪܗ ܚܘܫ ܚܠܠ ܓܘ ܡܝ̈ܐ ܕܫܝܠܘܚܐ. ܫܝܠܘܚܐ ܝܥܢܝ ܡܫܘܕܪܐ. ܐܝܙܓܕ، ambassador. ܗܪ ܒܘܬ ܓܢܗ ܗܡܙܘܡܐ ܝܗܘܐ. ܘܡܫܝܚܐ ܐܘܐ ܐܝܡܢ ܚܫ ܠܗ ܚܘܠܠ ܠܗ ܥܝܢܗ، ܥܝܢܗ ܦܬܝܚܐ ܫܘܪܐ ܠܗ ܒܚܙܝܐ. ܡܢ ܟܪܣܐ ܕܝܡܗ، ممكن 40 ܫܢ̈ܐ ܙܘܕܐ ܝܠܗ ܐܗܐ ܐܢܫܐ. 40 ܫܢ̈ܐ ܠܐ ܝܗܘܐ ܚܙܝܐ ܗܝܟ ܡܢܕܝ ܫܒܘܩ ܡܢ ܚܫܟܐ. ܗܝܟ ܡܢܕܝ، ظلام، darkness. ܗܝܟ ܡܢܕܝ ܠܐ ܝܗܘܐ ܚܙܝܐ. ܓܘ ܚܕ ܪܦܦܐ ܦܬܚ ܠܗ ܥܝܢܗ، ܚܙܐ ܠܗ ܒܗܪܐ ܕܥܠܡܐ. ܐܢܐ ܝܘܢ ܒܗܪܐ ܕܥܠܡܐ. ܚܙܐ ܠܗ ܒܗܪܐ ܕܥܠܡܐ. ܡܫܝܚܐ ܝܗܒܠ ܠܗ ܩܐ ܕܐܗܐ ܐܢܫܐ ܥܝܢܐ، ܠܐ ܩܕ ܐܡܝܪܗ ܩܐ ܕܝܗ ܚܘܫ ܡܚܙܝ ܓܢܘܟ ܩܐ ܕܟܬܘܪ̈ܐ، ܚܙܝ ܡܘܕܝ مناظير ܒܬ ܝܗܒܝ ܠܘܟ، ܥܝܢܘܟ ܝܢܐ ܬܪܝ ܥܠ ܬܠܬܐ، ܐܪܒܥܐ ܥܠ ܐܪܒܥܐ. ܐܫܬܐ ܥܠ ܐܫܬܐ ܩܡ ܝܗܒܠ ܠܗ ܚܙܝܬܐ ܘܥܝܢܐ، ܥܝܢܐ ܠܝܬ ܗܘܐ ܠܗ، ܝܗܒܠ ܠܗ ܩܐ ܕܝܗ ܥܝܢܐ. ܐܕܝܘܡ ܚܕ عملية ܕܥܝܢܐ ܒܥܝܬܘܢ ܥܒܕܝܬܘܢ ܩܕ ܙܪܥ ܩܐ ܚܕ ܐܢܫܐ ܕܠܝܬ ܠܗ ܥܝܢܐ، ܙܪܥ ܠܗ ܕܟܬܘܪܐ ܥܝܢܐ، ܒܬ ܫܩܠܐ ممكن 12 ܠ14 ܣܥܬ̈ܐ، ܘممكن ܒܬ ܗܘܝ ܐܫܬܐ ܫܒܥܐ ܕܟܬܘܪ̈ܐ ܝܬܝܒ̈ܐ، ܘممكن ܗܝ عملية ܠܐ ܢܓܚܐ. ܐܝܢܐ ܡܫܝܚܐ ܒܪܘܩܐ ܕܓܢܗ ܡܘܬܒ ܠܗ ܥܠ ܥܝܢܗ، ܐܗܐ ܐܢܫܐ ܩܡ ܗܘܝ ܠܗ ܥܝܢܐ ܘܚܙܐ ܠܗ. ܡܢܝ ܝܘܬ ܐܢܬ ܝܐ ܡܫܝܚܐ؟ ܐܢ ܠܐ ܝܘܬ ܐܠܗܐ، ܐܗܐ ܡܢܕܝ ܠܐ ܡܨܬ ܥܒܕܬ ܗܘܐ ܠܗ. ܐܘܦ ܐܗܐ ܐܢܫܐ ܒܓܢܗ ܗܘ ܣܡܝܐ ܐܡܝܪܗ، ܐܢ ܐܗܐ ܐܢܫܐ ܐܠܗܐ ܠܐ ܝܗܘܐ ܡܢܗ، ܐܗܐ ܡܢܕܝ ܠܐ ܡܨܝ ܗܘܐ ܥܒܕ ܗܘܐ ܠܗ. ܒܣ ܡܫܝܚܐ ܐܠܗܐ ܝܗܘܐ، ܩܐ ܒܘܬ ܕܐܗܐ ܡܨܝ ܠܗ ܥܝܢܐ ܕܐܗܐ ܐܢܫܐ ܝܗܒܠ ܗܘܐ ܠܗ ܚܙܝܬܐ. ܘܐܗܐ ܐܢܫܐ، ܫܘܒܚܐ ܠܫܡܐ ܕܡܪܢ، ܚܩܪܐ ܕܐܠܗܐ ܦܝܫܠܗ ܚܙܝܐ ܒܝܗ. ܣܒܒ ܐܗܐ ܐܢܫܐ ܩܕ ܚܬܡܢ ܗܡܙܡܬܝ، ܠܐ ܐܚܟܝ ܥܝܢܗ ܦܬܚ ܠܗܘܢ، ܐܠܐ ܐܘܦ ܪܘܚܗ ܦܬܚ ܠܗ، ܐܠܐ ܐܘܦ ܠܒܗ ܦܬܚ ܠܗ ܓܒܐ ܕܡܫܝܚܐ. ܩܕ ܐܡܝܪܗ ܐܪܒܥܐ ܡܢܕܝܢ̈ܐ، ممكن ܬܪܝ ܬܠܬܐ ܡܢܕܝܢ̈ܐ ܒܬ ܐܡܪܢ ܠܗܘܢ. ܚܕ، ܐܡܝܪܗ ܐܢܐ ܠܐ ܝܕܥܢ، ܐܢܐ ܣܡܝܐ ܝܘܢ. ܡܘܕܝ ܒܐܡܪܐ ܝܘܬ ܒܘܬ ܕܐܗܐ ܐܢܫܐ؟ ܐܡܝܪܗ ܐܗܐ ܐܢܫܐ ܢܒܝ ܝܠܗ، prophet ܝܠܗ. ܐܗܐ ܐܢܫܐ ܐܚܟܝ ܒܝܕܥܝܐ ܝܠܗ. ܐܡܪܐ ܐܢܐ ܒܝܕܥܝܐ ܝܘܢ ܐܗܐ ܐܢܫܐ ܝܠܗ prophet. ܗܘ ܡܢܕܝ ܕܬܪܝ، ܐܗܐ ܐܢܫܐ ܚܛܝܐ ܝܠܗ، ܝܗܘܕܝ̈ܐ ܐܡܝܪܗܘܢ ܩܐ ܕܝܗ. ܗܘ ܐܢܫܐ ܣܡܝܐ ܐܡܝܪܗ ܐܢܐ ܠܐ ܝܘܢ ܒܝܕܥܝܐ ܚܛܝܐ ܝܠܗ ܠܐ ܝܠܗ ܚܛܝܐ. ܐܝܢܐ ܐܢܐ ܚܕ ܡܢܕܝ ܒܝܕܥܝܐ ܝܘܢ، ܥܝܢ̈ܐ ܕܝܝ ܩܡ ܦܬܚ ܠܗܘܢ، ܘܐܠܗܐ ܩܠܐ ܕܚܕ ܐܢܫܐ ܚܛܝܐ ܠܐ ܫܡܥ. ܙܐ ܚܕ ܐܢܫܐ ܣܡܝܐ ܡܢܚܘܣܐ ܩܐ ܟܗܢ̈ܐ ܘܩܐ ܦܪ̈ܝܫܐ. ܘܗܘ ܡܢܕܝ ܕܬܠܬܐ ܝܠܗ ܩܕ ܐܗܐ ܐܢܫܐ ܩܘܒܠ ܠܗ ܐܝܟ ܕܐܡܝܪܝ ܚܝ̈ܐ. ܕܐܟܝ ܩܘܒܠܐ ܠܗ ܐܢܐ ܚܝ̈ܐ؟ ܐܝܡܢ ܡܫܝܚܐ ܝܕܥ ܠܗܘܢ ܩܡ ܦܠܛܝ ܠܗ، ܩܡ ܛܪܕܝ ܠܗ ܝܗܘܕܝ̈ܐ، ܣܒܒ ܐܡܝܪܗܘܢ ܩܐ ܕܝܗ ܣܪܘ ܩܐ ܕܐܗܐ ܐܢܫܐ، ܐܡܝܪܗ ܐܢܐ ܠܐ ܣܪܘܢ ܠܗ، ܣܒܒ ܚܕ ܡܢܕܝ ܚܪܒܐ ܩܐ ܕܝܝ ܠܐ ܝܠܗ ܥܒܝܕܐ. ܩܡ ܦܠܛܝ ܠܗ، ܠܒܕܪ ܡܢ جماعة، ܝܢ ܟܢܘܫܬܐ ܕܝܗ، ܝܢ ܡܢ ܕܘܟܐ ܕܨܠܘܬܐ، ܡܫܝܚܐ ܠܐ ܩܡ ܫܒܩ ܠܗ. ܐܕܝܘܡ ܐܘܦܢ ܛܪܕܝ ܠܘܟ ܡܢ ܓܘ ܥܕܬܐ، ܐܘܦܢ ܛܪܕܝ ܠܘܟ ܡܢ ܓܘ ܥܕܬܐ، ممكن ܒܬ ܗܩܘܬܐ ܕܐܡܪܬ ܠܗ، ܒܬ ܦܝܫܬ ܛܘܪܕܐ، ܒܬ ܦܝܫܬ ܟܘܡܪܐ، ܒܬ ܦܝܫܬ ܪܘܦܐ ܩܡ ܬܪܥܐ، ܐܝܢܐ ܥܠܡܐ ܒܬ ܪܦܝ ܠܘܟ، ܐܝܢܐ ܐܠܗܘܟ ܟܐ ܚܙܐ ܠܘܟ ܐܢܬ ܝܘܬ ܩܡ ܬܪܥܐ. ܗܩܘܬܘܟ ܠܐ ܬܠܩܐ. ܩܐ ܒܘܬ ܕܐܗܐ ܡܫܝܚܐ ܗܩܘܬܐ ܕܐܗܐ ܐܢܫܐ ܠܐ ܬܘܠܩܐ ܠܗ. ܗܘ justice، ܗܝ عدالة ܕܐܗܐ ܐܢܫܐ ܠܐ ܬܘܠܩܐ ܠܗ. ܩܡ ܚܙܐ ܠܗ ܪܘܦܐ ܩܡ ܬܪܥܐ، ܚܫ ܠܗ ܡܫܝܚܐ ܒܬܪܗ. ܗܕܟܐ ܡܫܝܚܐ ܟܐ ܐܬܐ ܒܬܪܢ. ܚܫ ܠܗ ܡܪܢ ܒܬܪܗ، ܐܡܝܪܗ ܩܐ ܕܝܗ ܐܢܬ ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܗܘ ܐܢܫܐ ܐܚܪܢܐ ܗܘܐ ܠܗ ܒܚܙܝܐ. ܐܡܝܪܗ ܡܪܝ، ܡܢܝ ܝܠܗ ܩܕ ܗܡܢܢ ܒܝܗ؟ ܡܪܢ ܐܡܝܪܗ ܗܘ ܕܝܠܗ ܟܠܝܐ ܗܡܙܘܡܐ ܡܢܘܟ. ܘإسلام، ܡܫܠܡܢܘܬܐ ܟܐ ܐܡܪܝ، ܗܝܟ ܕܘܟܐ ܡܫܝܚܐ ܠܐ ܝܠܗ ܐܡܝܪܐ ܩܕ ܐܢܐ ܐܠܗܐ ܝܘܢ. ܠܐ، ܚܕ ܡܫܝܚܐ ܗܘܐ ܠܗ ܒܓܢܗ ܒܐܡܪܐ. ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܡܢܝ ܝܠܗ ܝܐ ܡܪܝ؟ ܐܡܝܪܗ ܗܘ ܕܝܠܗ ܗܡܙܘܡܐ ܡܢܘܟ. ܒܪܟ ܠܗ ܘܣܓܕ ܠܗ ܐܠܗ. ܐܕܝܘܡ ܡܫܝܚܐ ܩܐ ܕܝܝ ܘܩܐ ܕܝܘܟܘܢ ܒܘܣܡ ܠܗ، ܝܗܒܢ ܝܠܗ ܒܗܪܐ ܕܥܝܢ̈ܐ، ܐܝܢܐ ܒܠܟܐ ܠܒܘ̈ܬܢ ܣܡܝ̈ܐ ܝܢܐ. ܬܝܡܘܢ ܐܬܚ ܠܟܣܠܗ ܩܕ ܦܬܚ ܠܗܘܢ ܥܝܢ̈ܐ ܕܠܒܘ̈ܬܢ. ܘܒܪܟܚ ܩܡ ܕܝܗ، ܘܒܬ ܒܩܪܢ، ܗܡܘܢܐ ܝܬܘܢ ܒܒܪܘܢܐ ܕܐܠܗܐ ܝܢ ܠܐ؟ ܗܡܘܢܐ ܝܘܚ ܒܒܪܘܢܐ ܕܐܠܗܐ ܝܢ ܠܐ؟ ܗܡܘܢܐ ܝܘܚ ܕܝܠܗ ܡܫܝܚܐ ܐܠܗܢ ܝܢ ܠܐ؟ ܗܡܘܢܐ ܝܘܚ ܕܝܠܗ مخلص ܕܝܢ ܝܢ ܠܐ؟ ܗܡܘܢܐ ܝܘܚ ܒܬ ܦܪܩ ܠܢ ܘܒܬ ܦܪܩ ܠܢ ܘܒܐܬܝܐ ܝܠܗ ܩܘܪܒܐ ܥܕܢܐ ܡܢ ܡܠܟܘܬܗ ܩܕ ܠܒܠ ܠܢ ܥܡܗ ܝܢ ܠܐ؟ ܟܠ ܐܢܝ ܒܘܩܪ̈ܐ ܒܩܪܚ ܠܗܘܢ ܘܡܘܕܚ ܘܐܡܪܚ ܕܐܢܬ ܝܘܬ ܡܫܝܚܐ ܐܠܗܢ، ܒܪܘܢܐ ܕܐܠܗܐ ܚܝܐ، ܕܡܝܬ ܠܘܟ ܒܘܬ ܚܛܪ ܕܝܢ ܥܠ ܩܝܣܐ ܕܙܩܝܦܐ. ܡܪܢ ܝܫܘܥ ܡܫܝܚܐ ܒܫܦܩܬܗ ܢܛܪ ܠܘܟܘܢ ܘܚܡܝ ܠܘܟܘܢ ܣܠܡܬ ܐܡܝܢܐܝܬ. ܛܠܒܚ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ، ܡܪܝܐ ܦܚܠ ܠܢ ܓܢܗ̈ܢ ܘܚܛܝܬ̈ܢ، ܡܫܟܚ ܠܢ ܫܩܠܐ ܛܒܐ ܕܝܢ. ܫܒܩ ܡܪܢ ܟܠܢ. ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܚܬܐ ܝܠܗ ܛܝܒܘܬܗ ܘܡܪܚܡܢܘܬܗ، ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܠܒܝ̈ܬܐ ܘܚܕܡܝ̈ܬܘܟ. ܫܚܠܦ ܠܗܘܢ ܒܗܝܒܝ ܕܚܘܬܬܐ ܕܡܢܕܪܫ ܩܐ ܚܝ̈ܐ ܕܬܘܒܬܟܪܘܬܐ ܘܚܕܬ ܓܘܝܗܝ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡ̈ܐ ܒܝܗ ܩܐ ܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܦܓܪܐ ܘܕܪܘܚܐ، ܘܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܝܕ ܗܝܪܬܐ ܕܫܦܩܬܘܟ ܘܡܕܪܙ ܒܪܝܬܐ ܕܕܘܒܪܝܬܐ ܘܓܕܒܬܐ ܕܙܕܝܩܘܬܐ. ܗܠ ܕܥܒܕܝ ܒܘܣܡܐ ܡܩܕܝܫ̈ܐ ܓܘ ܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܒܝܕ ܥܒܕܬܐ ܕܒܢܘܢ̈ܐ ܘܒܘܣܡܐ ܕܪ̈ܙܐ ܡܦܚܠܢ̈ܐ. ܗܒܠ ܠܗܘܢ ܚܝܠܐ ܒܝܕ ܗܝܪܬܐ ܕܪ̈ܚܡܐ ܕܢܛܪܝ ܦܘܩܕܢܘܟ ܡܟܡܠܝ ܪܙܝܘܟ. ܠܡܘܕܘܝܐ ܘܣܓܕܐ ܘܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ.